जय गुरु। आम बर्तमान जटाधारी आश्रम आसी रसूलपुर ब्लॉक रो ये भोटका गाँव में पहुंचीचु। ये ठाकुर आत्माराम जड़े विशिष्ट तथा परम शिष्य ये गाँव में अच्छा मठ को जाती बारंबार मठर विभिन्न कार्यक्रम उपस्थित होती मुहरु परिचय ठाकुर आत्माराम दास के सहित किभली भक्तिभाव रही से आश्रम को जाइरी जीवन में कौन उत्तरण हो जीवन में कौन उन्नति कर शुणा। आपण परिचय टी कहले आपण ना आपण ना टी कहले गणनाथ दास। आपण ना गणनाथ दास। अच्छा अच्छा आपण केते वर्ष दिनु बाबा सहित संपर्क अच्छी आश्रम 40 आपन को 40 वर्ष राउरकेला थे तो राउरकेला थे बाबा जाती राउरकेला बाबा जाइले हमर एठी एकतला रो जने बुद्ध लोक मते चिन्ही तिले से बाबा संग में जाइले। अच्छा अच्छा ए रास्ता पर बुलुथिया समय रे मते देखिले ममता घर को डाकिले से मते बाबा के पाखो नै कि गले बाबा के साथ साक्षात हला विभिन्न प्रकार का कथबार्ता सत्संग चलता है तो अच्छा और जो सत्संग में तारे समझते कुछ आके कहते बाबा को विश्व समान जो जानिछन जमने कहते तापर गीता पढ़ा जाए और नाम जाए से सब हुए मो भी संग शामिल होइतली तापर आश्रम आसिया पाए मते बाबा भी कहते आश्रम आसती जटा। अच्छा तो आसबो आश्रम को देखा करू आपण आश्रम जाइतल मोस्ते मो दे जण जाइतलो दीक्षा नहीं हां दीक्षा नहीं हां दीक्षा नहीं तो नहीं नतले परे दीक्षा होइतले डकया परे आश्रम रे समय दाले माघ सप्तमी तक रहु तो जन्मदिन हां हां माघ सप्तमी रे आश्रम को हलु दु जण को दीक्षा रे लोक पटा दरकार बाबा न पाया माँ को आम निजर दुजन स्त्री मो स्त्री मोर लुगापटा ए सब नहीं कि जाइए दीक्षा ग्रहण कलापर मैंने तो राउरकेला तो थी पूर्ण राउरकेला पलैली बाबा सब जो फंक्शन हुए। अच्छा बाबा दीक्षित है बाबा दीक्षित है ठाकुर दीक्षित है दीक्षा नेला ठाकुर आत्माराम अनुभव रे आपण कौन देखि अनुभव पटे बहुत दिन तो अच्छे से सब तो बरोड पाचो ने हां किछि कम तबे आश्रम भीतर केवल केतक दिन अनुभव करिछु आश्रम रो हां जब रोसेवा सब खाइबा पीवा नाना देखि गोटे दिन होचे पानी हांडी बसछि पानी पूरा जाउछि पाइप रे हां पानी पूरा हो पर ऊपर बाबा सत्संग चलती बाबा पड़े। अच्छा आम तल पाख सत्संग बाबा कमी जानी पारे लोक हटी रास्तार बहुत लोक बस। अच्छा प्रसाद गोटे घर जो कढ़ाई रही सरी जा संपूर्ण। अच्छा दु तीन हांडी पानी हांडी बसी बाबा कहले चाउल कंधब चाउल पका आम से देखुचु चाउल बस्ता करी धोया पकड़े धोया पका चाउल हांडी चाउल पकई सारा बाबा कहते छाण चाउल पड़ सारा पानी न फुटिले बाबा कहले छाण आम सब ताजु कौन हट पूजारी जी रोषे कर भी ताजु अनु बाबा समस्त अनु बाबा चिड़ी जा कहले मु कहूँ तुम छाण बुझे तो आखिर देखु तो चावल पानी फुटने ये तो छाणिले पूजारी बाध्य की छाड़ा छाड़ा पर नहीं जा लोक बस तथापि आम विश्वास बोले कह आम नहीं प्रसाद तो दौरान लोक को जो खाया दिया लोक को जो प्रसाद ठीक अच्छे लोक जो खाऊ प्रसाद ठीक अच्छे ए प्रकार बहुत उन्नति सब बड़ रोचे से ठाकुर ठाकुर पाखर किसी आशीर्वाद पाई
ପାଇଛନ୍ତି ହଁ। କଣ ପାଇଛନ୍ତି? ଯୋଉ ଖାଉଛନ୍ତି ସେମାନେ ବା କହୁଛନ୍ତି ଭଲ ସବୁ ଅଛି। ନାଇଁ ସିଏ ତ ଗଲା, ଆପଣ କଣ ଜୀବନରେ ବା ପରିବାରରେ କଣ ଠାକୁରଙ୍କ ପାଖରୁ ଆଶୀର୍ବାଦ ପାଇଛନ୍ତି? ଦୀକ୍ଷା ନେବା ପରେ ପୁଅ ଗୋଟିଏ ଦୁର୍ଘଟଣା ପଡ଼ିଥିଲା ରାଉରକେଲାରେ ହଁ ମୋଟରସାଇକେଲରେ। ହଁ ସେଠୁ ବାବା ବି ସେ ସମୟରେ ରାଉରକେଲା ତାପରେ ମାନେ ଦୀକ୍ଷା ନେବାର କିଛି ବର୍ଷ ପରେ ହୁଁ ସେଠୁ ବାବା ବି ଯାଇକି ତାକୁ ସେଇଠି ଶୋଇବା ଅବସ୍ଥାରେ ଆଉ ତୁ ଯାଇକି ଦୀକ୍ଷା ଯାଇଥିଲେ ଶୋଇବା ସମୟରେ ବିଛଣା ବେଡରେ ତା ଗୋଡ଼ ଭାଙ୍ଗିଥିଲା। ସେଠୁ ଯାହା ହଉ ସେ ଭିତରେ ଭଲ ହେଇଗଲା। ତାପରେ ବାବାଙ୍କ ଅନୁଭୂତି ସବୁ ବିସ୍ଫୋରଣ ହେଲେଣି ବହୁତ। ଆଚ୍ଛା କୁହ, ବୟସ ହିସାବରେ ସବୁ ବହୁତ କିଛି। ଆପଣଙ୍କୁ କେତେ ବର୍ଷ ହେଲାଣି? ମତେ 86 ଚାଲିଲା। ଆପଣ ଏବେ ବି ଆଶ୍ରମକୁ ଯାଆନ୍ତି ମଝିରେ ମଝିରେ? ହଁ ଆଶ୍ରମକୁ ମଝିରେ ମଝିରେ ଯାଆନ୍ତି? ଆଶ୍ରମ ହଁ ସବୁବେଳେ ଯାଏ ଦିଟା ଫଙ୍କସନ ନିଶ୍ଚୟ ଯାଏ। ଆଚ୍ଛା ଆଚ୍ଛା ହଉ ଯା। ଏବେ ମାଘ ସପ୍ତମୀରେ ଯାଇଥିଲୁ, ହଁ। ପୁଣି ଜୁନ ମାସରେ ତାଙ୍କ ହଁ। ଇଏ ସବୁବେଳେ ଯାଉଛୁ। ଆମେ ଆଚ୍ଛା। 3-4 ଜଣ ଘର ଭେଟ କରି ଯାଉ। ଆପଣ ଏଇ ଗୁରୁ କୃପା ବୋଲି ଗୋଟେ ବହିଟିଏ ଲେଖିଛନ୍ତି? ଗୁରୁ କୃପା ବୋଲି ବହିଟିଏ ଲେଖିଛନ୍ତି ଆପଣ? ଲେଖିଛନ୍ତି? କେବେ ଲେଖିଥିଲେ? ଲେଖିଥିଲେ ମୋର ଝିଅ ଗୋଟେ ମରି ଯାଇଥିଲା ତ ବହୁତ ଦୁଃଖରେ ଥିଲି। ତାପରେ ବାବାଙ୍କ ପାଖକୁ ଯାଇଥିଲି, ବାବା ମତେ କୁଣ୍ଢେଇ ପକେଇଥିଲେ। କୁଣ୍ଢେଇ ପକେଇକି ବାବା ବି କାନ୍ଦି ପକେଇଥିଲେ, ହେଲେ ତୋର କିଛି ନାହିଁ, ତୁ ତ ବାହା କରିସାରିଛୁ। ହଉ କିଛି ସମୟ ବସି ବହୁତ ଗୋଟେ କଥାବାର୍ତ୍ତା ଆସିଛି ସବୁ ପବନ ହଉଛି। ମତେ ଲାଷ୍ଟ ବୁଝେଇକି କହିଲେ ତତେ ଦେଲି ନୃସିଂହ ପୁରାଣ। ମୁଁ କହିଲି ନୃସିଂହ ପୁରାଣ ମୋ ଘରେ ବି ଅଛି। କହିଲେ ନୃସିଂହ ପୁରାଣ ପଢିକି ଲେଖିବୁ ଗୋଟେ ବହି। କିନ୍ତୁ ବହି ଲେଖିବାକୁ ଦୁର୍ଭାଗ୍ୟ ବାବା ଆଉ ନାହାନ୍ତି। ଆଚ୍ଛା ଆଚ୍ଛା। ବାବା ସେ ସମୟରେ ଭୁବନେଶ୍ୱର ପଡ଼ିଥିଲେ ହସ୍ପିଟାଲ ଆମେ ସବୁ ଆସିଥିଲୁ ରାଉରକେଲା ଦେଖିବା ପାଇଁ। କଟକ ହସ୍ପିଟାଲରେ କଟକ ହସ୍ପିଟାଲ ପଡ଼ିଛନ୍ତି 15-20 ଦିନ ମାସ ପାଖାପାଖି। ନିଶ୍ୱାସ ପ୍ରଶ୍ୱାସ ସବୁ ଚାଲିଛି, ଆମେ ଦେଖିଲୁ କିନ୍ତୁ କଥା ନାହିଁ, ଆଖି ଖୋଲିବା ନାହିଁ, କାହାକୁ ଦେଖିବାର ନାହିଁ, କାହାକୁ ଚିହ୍ନିବା ନାହିଁ, କାହା ସହିତ କିଛି କଥାବାର୍ତ୍ତା କରିବାର ନାହିଁ। ଏମିତି ଆମେ ବସିଲେ ଦେଖିକି ପଳେଇଲେ ରାଉରକେଲା। ତାପରେ କିଛି ଦିନ ପରେ ରାଉରକେଲା ପହଞ୍ଚିବା ପରେ ବାବାଙ୍କ ଦେହାନ୍ତ ହେଲା ବୋଲି ଆମେ ଶୁଣିଲୁ। ବୋଧେ ମାସ ଖଣ୍ଡେ ହସ୍ପିଟାଲ ପଡ଼ିଛନ୍ତି ପୁରା, କିନ୍ତୁ ଡାକ୍ତରମାନେ କିଛି ତାର ପାଇପାରିନାହାନ୍ତି କଥା। ଡାକ୍ତରମାନେ କିଛି କହିପାରିନାହାନ୍ତି। ଆପଣ ଶେଷ ଅବସ୍ଥାରେ ବି ଯାଇଥିଲେ ଦେଖିବାକୁ? ତାହେଲେ ଶେଷ ଅବସ୍ଥାରେ ଯାଇଥିଲେ ଦେଖିବାକୁ? ଶେଷ ଅବସ୍ଥାରେ ଆମେ ତ ରାଉରକେଲା ଆସିଥିଲୁ, ସେଠୁ ଖବର ହେଲା ପରେ ସବୁ ଆସିଥିଲେ ଆଶ୍ରମକୁ ଆମେ ତମକୁ ସମାଜ ଦିଆଯିବା ପାଇଁ ଏସବୁ ଖବର ହେଇଥିଲା ପରେ। ଏବେ ବି ବାବାଙ୍କୁ ଆପଣ ସ୍ମରଣ କରୁଛନ୍ତି? ଏବେ ସବୁବେଳେ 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 ବାବାଙ୍କୁ ସ୍ମରଣ କରୁଛନ୍ତି? ବାବାଙ୍କୁ କିଛି ଅନୁଭବ କରୁଛନ୍ତି? କିଛି ନହେଲେ ସନ୍ଧ୍ୟାରେ ମୁଁ ଶିବ ମନ୍ଦିର ଏଠି ପାଖରେ ଅଛି, ଶିବ ମନ୍ଦିରରେ ବାବାଙ୍କ ଅଭିଷେକ ପଢେ, ହନୁମାନ ଚାଳିଶା ଟିକେ ପଢେ, ନାମ ନିଜେ ନିଜେ ମନୋମିତ ନାମ ନିଏ। ଦୀକ୍ଷା ଦିଆ ନାମ ବି ରହିଛି, ଦୀକ୍ଷା ନାମ ନେଇକି ମନ୍ଦିର ପାଖରେ ବସିକି ସେସବୁ କରିବାକୁ ଘର ଭିତରେ ଅସୁବିଧା ଟିକେ ଆସିଲା, କିଏ ଗଲା କଣ କଲା ସେଠି ଯାଉ ଏବେ ବି ଆପଣ ଆତ୍ମାରାମଙ୍କର ଚରଣ ଆଶ୍ରିତ ହେଇକି ଅଛନ୍ତି? ସବୁବେଳେ ପାଇଁ ସବୁବେଳେ ଅଛନ୍ତି। ଜୟ ଆତ୍ମାରାମ।